କଣ କରିବୁ? କାଲକେ ବଜାରକେ ବିକି ନେମୁ। କଣ? ବଜାରକେ ବିକି ନେମୁ। ଏଠି କଣ କାଲିକି ବଜାର ଅଛି କି ବେ? ହଁ, ରବିବାର ବଜାର ହେଲେ ବସି। କୋଉଠି ବସି ବେ? ହେ ପାଖେ। ଆବେ, ତମ ଗୁରୁ ତ ଚାଲିଗଲା, ତମେ ମାନେ ଏଠି କଣ କରୁଛ ବେ, ଆଁ? ଆମେ ତ କବାଡି ଖେଲ ଦେଖୁଥିନୁ। କଣ? କବାଡି ଖେଲ। ବେ, ଏଠି କି କବାଡି ଖେଳ ଚାଲିଛି ବେ? ଯିମୁ ନା? ଯିମୁ ନା ଗୋ ଆମେ? ଆଉ କଣ? ଯାଉଛେଁ ନା ମୁଇଁ। ଥ ଗୋ। ଯା କହିଲି ପରା। ଥ ଗୋ, ଯିବି ନା ଦେ, ଆମେ ସମତି ସାଙ୍ଗେ କଥା ହଉଛେଁ। ଆବେ, ତୋର ସମତି ପୁଣି କିଏ ବେ? ମୋର୍ ସାମ୍ନା ନେ ଠିଆ ହେଇଛେ। ମୋର୍ ସାମ୍ନା ନେ। କୋଉଟା? ମୋର୍ ସାମ୍ନା ନେ। ମାନେ ତ କୋଉଟା ତୋ ସମତି? ଇଟା। ତମେ ଇଟା, ମୁଇଁ ପକାନ। ମୁଁ ତ ସବୁ ଦେବି। ହଁ। ଆବେ, ତୁ ଏସବୁ କଣ କରି ଯାଉଛୁ ବେ? ଖରାକେ ଡର କି ବର୍ଷାକେ ଡର, ମୁଇଁ କା ଭୁଲ କାମ କରିଛେଁ କେଁ? ଯାଇସି ନା ମୁଇଁ। ଏଇ, ଆସିଲୁ ଏଇଠି। ମୁଇଁ କାଏଁ ଭୁଲ କାମ କରିଛେଁ, ମୁଇଁ ଡରବି? ଖରାକେ ବର୍ଷାକେ ଡର? ହଁ, ଯାଇସି ବୁଆ, ମିଲବା କା। କଣ କହିଲୁ? ଖରାକେ ଡର କି ବର୍ଷାକେ ଡର, ମୁଇଁ ଯାଇସି ନା ବୋଲଛେଁ। କାହାରକୁ ବି ଡର ନାହିଁ? ନାଇଁ। ତାହେଲେ ଠିକ ଅଛି, ସିଆଡ଼େ ଦେଖିଲୁ? ହେ ବାଟେ। ହଁ। ସିଆଡ଼େ, ସିଆଡ଼େ। ପିଟବେ ଆକେ କେନ୍ତା ଆଡ଼େ ବହେ। ନାଇଁ, ନାଇଁ, ତତେ ମୁଁ ଜିଲାପି ଦେବି, ଖାଇବୁ? ଜିଲାପି? ଆଛନେ ଭୋଗ ଭାତ ତିଡ଼ି ଦେଲି ଦୁଇଥର। ଖାଇଲି ନା। କେତେବେଲେ? ଆଛନେ 8 ବଜେ। କିଏ ଦେଲା ବେ? ମାପୁରୁ ପ୍ରସାଦ। ପ୍ରସାଦ ବାଣ୍ଟିଣ ଖାଇବ, ସରିଗଲେ ମାଗୁଥିବ। ମାପୁରୁ ତ ଖାଇଲୁ। ହଁ। ଏବେ ମୋର ଟିକେ ଖାଇଦେ। ଦିଅ। ଦେବି ତ? ଦିଅ। ଦେବି? Don't care forgery. ସିଆଡ଼େ ଦେଖିଲୁ? ଏ ବାଟ ତ। ଏ ବିଲ୍ଡିଂ ଘରକେ ଦେଖୁଛ, ଏଁ? Here I come, can you feel the flow? Baba, that's what they say. B to the A to the B to the A. Flow. I'm about to begin. For the justice I will. Me, you get out or you will get shot. ପାଗଲା ନାଖେ ବସି। ଘୁଷକର ପଲାଲେ ଏକା ହେବା। ମକା ବି ଦୁଇ ଗାନା ପଢ଼ଲେ ନି ପାରେ ରେ ବୁଆ। Here I come, can you feel my flow? Baba, that's what they say. ଆବେ, ତୋ ନାତି ପରା ଚାଲିଗଲା, ତୁ ଏଠି କଣ କରୁଛୁ? ହଁ? ନାଟ ଦେଖିବି ତା ବୋଲଛେ। କଣ? ନାଟ ଦେଖିବୁ? ହଁ। ଆବେ, ଏଠି କି ନାଟ ଚାଲିଛି? ହଁ? ଇ ଲୋକେ। ହଁ? ନାଟ ଚାଲିଛି ଯେ ମିଲନ ସିନ୍ ହେବା, ରୋମାଣ୍ଟିକ ସିନ୍ ହେବା, ଯୁଦ୍ଧ ସିନ୍ ହେବା। ହେଟା ଦେଖିବି ଆର୍ ଯିବି ବୋଲଛେ। କଣ କହିଲୁ? ମିଲନ ସିନ୍ ଦେଖିବୁ? ହଁ। ଯୁଦ୍ଧ ସିନ୍ ଦେଖିବୁ? ଏବେ କଣ ଯୁଦ୍ଧ ଦେଖିବୁ ବୋଲୁ ବା? ହେଟା ତ ଖଣାକ ପରା ହେଲା। ତ? ଖଣାକ ପରା ତ କଣ ହେଲା ବେ? ହେବ, ଆହୁରି ହେବ। ଏବେ ତୋ ସହିତ ହେବ ବେ। ନା, ନା, ବୁଆ। ମକେ ମାର୍ ଧରବେ, ଡର ଲାଗ୍ସି, ମୁଇଁ ଯାଉଛେଁ ନା ରେ ବୁଆ। ଏଇ, କୁଆଡ଼େ ଯାଉଛୁ ବେ? ନାଇଁ ଯିବାର୍। ଏ ଦେବାର ଯାଉଛେଁ। ହାଁ? କୋଉଠିକୁ? ମୁଇଁ ନାଟ ଦେଖବାକେ ବେଲେ ଏକ ନମ୍ବର ହେ ତରାନ ବସବି ଦେଖବି ବୋଲଛେଁ। କଣ କହିଲୁ? ନାଟ ଦେଖିବୁ? ହଏ। ନାଟ ଦେଖିବୁ? ହଏ। ତାହେଲେ ଠିକ ଅଛି, ସେଇଠି ବସିକି ଦେଖିବୁ, ଯା। ଓଏ, ଆରେ ବୁଆ, ଓଏ, ଯାଉଛେଁ ହେଲେ ଦେଖବି ଯେ ଭଲ୍ କରି କରବ। ତ? ଭଲ୍ କରି କରବ ବୋଲଛେଁ। ହଁ? ନାଟ ହୋ। ହଁ, କହିଲୁ ପରା। ମିଲନ ସିନ୍। ହଁ। ବେଶୀ ନାଇଁ ଲମାବ। ଆରେ ହଁ, କହିଲି ପରା ତତେ। ରୋମାଣ୍ଟିକ ବି ବେଶୀ ନାଇଁ ହେବ। ଏ, ହରାମଜାଦା, କଣ କହି ଯାଉଛୁ ବେ ସବୁ? ହଁ? ମୁଇଁ ଜାନଲି ନା। ଏକଲା ପହଲା କେ ପିଲାର ମନ ଢୁକି ଯାଉଛେ, ଦେଖଲୁ। ହଁ। ଠିକ ଅଛି, ଭଲ୍ କରି କରବ। ଭଲ୍ ହେଲେ ମୁଇଁ ପ୍ରାଇଜ୍ ଦେବି। ଏଇ, ଆସିଲୁ, ମୋ ପାଖକୁ ଟିକେ ଆସିଲୁ। ତାକୁ ମାରଲା, ମକେ ବି ମାରବ ନାଇଁ। ଆରେ ନା, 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 ତତେ ଜିଲାପି ଦେବି, ତତେ ରସଗୋଲା ଦେବି, ବୁଝିଲ? ସେ ଜିଲାପି ଖାଇଲା ବେଲେ ମୁଇଁ ରସଗୋଲା, ରସ ରୁସା ହଉଛେ ତ। ରସଗୋଲା ଖାଇବୁ? ଓଏ। କେତେଟା ଖାଇବୁ ବେ? ଖାଇବୁ ତ? ଦେବି? ଦନା ଦୁନି ରଖିଛ ତୁ। ଦେବି ତ। ସିଆଡ଼େ ଦେଖିଲୁ? ସିଆଡ଼େ। ରଖିଛ କି ଗୋ? ଏଇ। Oh no! ମୁଁ ତତେ ହାତରେ ଦେବି, ହେଲା? ଦିଅ ଗୋ। ଠିକ ଅଛି, ଏମିତି କହିଲୁ। ଦିଅ। Here I come, can you feel my flow? That's what they say. B to the A to the B. I'm about to begin. For the justice I will win. Can you stop me? You cannot. Get out, get out, or you will get shot. ସତରେ ବନ୍ଧୁ, ସେ ପାପୀମାନଙ୍କ ଠାରୁ ମୋତେ ରକ୍ଷା କରିଥିବାରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ।